ສະຫວັດດີຍາມເຊົ້າຄັບຜົມ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼ້ານ້ອຍອຸ້ງອິງ ສູ່ຄູ່ສູ່ຄົນເດີຄັບເດີ. ມື້ນີ້ເປັນມື້ທີ່ຫຼາຍຄົນຕ້ອງລຸ້ນ ມີລຸ້ນຕອນເຊົ້າ ວຸ່ນວາຍຕອນບ່າຍ ຕື່ນເຕັ້ນ ຕົກເຢັນຊິຊຶມເສົ້າ ຫຼືຊິດີອົກດີໃຈ. ມື້ນີ້ຄັບ ວັນທີ 17 ມົກກະລາຄົມ ປີພຸດທະສັກກະລາດ 2569 ພີ່ນ້ອງມິດໝໍແຄນ ແຟນໝໍລຳ ຢ່າລືມເບິ່ງແຍງສຸຂະພາບເດີຄັບເດີ. ອາກາດປ່ຽນແປງ ດຽວຮ້ອນດຽວໜາວໃນຊ່ວງນີ້ ໃຫ້ເບິ່ງບັນຍາກາດປ່າກ້ວຍ ພີ່ນ້ອງກໍຊິເຫັນໝອກຄັບ ໝອກເລີ່ມຈາງ. ນີ້ຄືຄວາມສວຍງາມຂອງທຳມະຊາດ. ຫັນມາເວົ້າຮອດຈອດເຖິງຄິວງານຄິວການ ໝໍຮ້ອງໝໍລຳ ດວງເດັ່ນ ໝໍລຳທີ່ກຳລັງເປັນກະແສນິຍົມມາແຮງ ນະ ປັດຈຸບັນ ນັ້ນກໍຄືສາວນ້ອຍເພັດບ້ານແພງ ນຳທີມຫົວຫອກໂຕເປົ້າໂຕຫຼັກ ນັ້ນຄືຫຼ້ານ້ອຍອຸ້ງອິງ. ມື້ນີ້ຄິວການຄິວງານ ຫຼັງຈາກທີ່ຫຼິ້ນຢູ່ອຳເພີວາລິນຊຳລາບ ຈັງຫວັດອຸບົນລາຊະທານີ ມື້ຄືນທີ່ຜ່ານມາເນາະ. ຄ່ຳຄືນນີ້ຄັບ ພີ່ນ້ອງຊາວລາສີສະໄຫຼ ຈັງຫວັດສີສະເກດ ກໍຊິໄດ້ພົບປະກັບຫຼ້ານ້ອຍອຸ້ງອິງ ພ້ອມທີມງານຊາວຄະນະສາວນ້ອຍເພັດບ້ານແພງ ລະດູການປີໃໝ່ ຄືລະດູການດຽວກັນລະຄັບ ແຕ່ວ່າມັນປີໃໝ່. ພີ່ນ້ອງກໍຊິເຫັນຄວາມຕື່ນຕາຕື່ນໃຈໃນຮູບແບບໃໝ່ໆ ໄປເສີບໄປຕ້ອນໃຫ້ກັບມິດໝໍແຄນ ແຟນໝໍລຳ ທັງກ້ຳລາສີສະໄຫຼໄດ້ເບິ່ງໄດ້ແຍງ. ຫຼັງຈາກກ່ອນໜ້ານີ້ໄປຫຼິ້ນທາງອຳເພີຂຸນຫານ ອາຍະ ພີ່ນ້ອງຊາວລາສີສະໄຫຼກໍຢ່າລືມນະຄັບເດີ ອາຍະຄືກັນ ສີສະເກດເພັດບ້ານແພງ ເພັດເມັດງາມຂອງຈັງຫວັດສີສະເກດ ນັ້ນຄືຫຼ້ານ້ອຍອຸ້ງອິງ ເປັນສິລະປິນໜຶ່ງດຽວແຫ່ງປະເທດໄທ. ຈັ່ງໃດຈັ່ງວ່າໜຶ່ງດຽວໃນປະເທດໄທ ດ້ວຍຄວາມໂດ່ງ ຄວາມເດັ່ນ ຄວາມດັງ ຄວາມທີ່ບໍ່ຄືໃຜນັ້ນລະ ຫາໄດ້ຍາກຄັບ. ສິລະປິນທີ່ຊິເຂົ້າມາໃນວົງການໃນໄລຍະເວລາ 3 ປີ ຊິເຮັດໄດ້ເຖິງຂະໜາດນີ້ ມີຄົນສັດທາ ມີຄົນຮັກຄົນແພງມາກມາຍ ມີແຟນຄລັບ FC ທຸກສາຂາອາຊີບ. ສຳລັບຫຼ້ານ້ອຍອຸ້ງອິງ ເປັນສິລະປິນໜຶ່ງດຽວຂອງປະເທດທີ່ມີສາຍາມາກມາຍ. ພີ່ນ້ອງມິດໝໍແຄນ ແຟນໝໍລຳນີ້ຕັ້ງໃຫ້ຄັບ. ຜູ້ໃດຊອບໃນເລື່ອງໃດກໍຕັ້ງໃນສາຍາເລື່ອງນັ້ນ ບໍ່ວ່າຈະເປັນເທພີແຫ່ງຄວາມສຳເລັດ ບໍ່ວ່າຈະເປັນເທພີແຫ່ງໂຊກລາບ ລວມໄປເຖິງເລື່ອງຫຍັງຄັບ ເລື່ອງ ลี้ລັບຕ່າງໆ ຫຼາຍຜູ້ຫຼາຍຄົນກໍມີຄວາມເຊື່ອແຕກຕ່າງກັນໄປ ເຮົາກໍຫ້າມກັນບໍ່ໄດ້ເນາະພີ່ນ້ອງເນາະ. ຄວາມເຊື່ອຂອງໃຜຂອງມັນ ຄວາມສັດທາຂອງຄົນ ມັນຂຶ້ນຢູ່ໃສຄັບ? ຄວາມເຊື່ອຄັບ. ສັດທານີ້ຄືຄວາມເຊື່ອ ປະສາທະນີ້ຄືຄວາມເຫຼື້ອມໃສເດ້ ເຊື່ອໃນສິ່ງທີ່ເຈົ້າຂອງຄິດ ເຊື່ອໃນສິ່ງທີ່ເຈົ້າຂອງໄດ້ສຳຜັດ. ຜູ້ບໍ່ທັນໄດ້ສຳຜັດ ເພິ່ນກໍບໍ່ເຊື່ອ. ອີກຢ່າງໜຶ່ງຄັບ ບຸນນຳພາວາສະໜາຕ້ອງກັນ ຈັ່ງຄ່ອຍໄດ້ມາຮ່ວມກັນ ຈັ່ງຄ່ອຍໄດ້ມາພົບມາພໍ້ກັນ. ນັ້ນຄືສິ່ງທີ່ເຮົາຫຼີກເວັ້ນບໍ່ໄດ້ຄັບ. ຖ້າບໍ່ມີບຸນນຳພາ ບໍ່ມີວາສະໜາຕໍ່ກັນ ເຮົາບໍ່ໄດ້ມາພົບມາພໍ້ກັນ. ທຸກສິ່ງທຸກຢ່າງທີ່ມັນເກີດຂຶ້ນກັບຊີວິດຂອງຄົນເຮົານີ້ ມັນບໍ່ໄດ້ເປັນເລື່ອງບັງເອີນຄັບ. ມັນເປັນເລື່ອງຂອງການກະທຳ ການກະທຳ ຖ້າເຊື່ອໃນຫຼັກທາງພະພຸດທະສາສະໜາ ກໍແຕ່ກ່ອນແຕ່ກີ້ເນາະ ບຸນນຳກຳແຕ່ງຂອງໃຜຂອງມັນ ໄດ້ເຄີຍເຮັດບຸນຮ່ວມຊາດ ຕັກບາດຮ່ວມຂັນກັນ ຈັ່ງໄດ້ມາພົບມາພໍ້ກັນ ຫຼືວ່າມີເວນມີກຳຕໍ່ກັນນັ້ນລະ ຈັ່ງໄດ້ມາພົບມາພໍ້ກັນ. ຄັນບຸນສຳພັນກໍຢູ່ດີມີສຸກ ຢູ່ດີມີແຮງ, ຖ້າກຳນຳຕ້ອງ ກຳຈ່ອງມາຫາກັນ ຈ່ອງໃນທາງທີ່ບໍ່ດີ ຈ່ອງໃນທາງທີ່ບໍ່ດີ ມາພົບມາພໍ້ກັນກໍມີແຕ່ເລື່ອງອີ່ຫຍັງຄັບ ໝົ່ນໝອງ ຂຸ່ນຂ້ອງໝອງໃຈ ເຄືອບແຄງໃຈ. ນັ້ນຄືສິ່ງທີ່ມັນເກີດຂຶ້ນດ້ວຍຄວາມເປັນຈິງ. ສຳລັບຫຼ້ານ້ອຍອຸ້ງອິງເອງກໍເປັນສິລະປິນຜູ້ໜຶ່ງທີ່ໄດ້ເກີດໄດ້ໃຫຍ່ມາເນາະ ບໍ່ໄດ້ຢາກຈະມາໂດ່ງມາເດັ່ນມາດັງ ທຸກ ຫຼາຍຄົນຄັບ ຢາກຊິມາຫາລ້ຽງຊີບທັງນັ້ນລະ ແຕ່ຄວາມເດັ່ນຄວາມດັງຄວາມປັງ ມັນກໍຂຶ້ນກັບວາດສະໜາຂອງແຕ່ລະຄົນ. ແຂ່ງເຮືອແຂ່ງພາຍແຂ່ງກັນໄດ້ ແຂ່ງວາດສະໜານະແຂ່ງກັນບໍ່ໄດ້. ຄວາມເດັ່ນຄວາມດັງພິສູດກັນໜ້າເວທີ ສຳລັບບັນດາສິລະປິນ. ສິລະປິນນີ້ພິສູດຄວາມເດັ່ນຄວາມດັງຄວາມປັງ ພິສູດໜ້າເວທີຄັບ. ໜ້າເວທີໃຫ້ຄວາມສົນອົກສົນໃຈພີ່ນ້ອງມິດໝໍແຄນແຟນໝໍລຳ ໃຫ້ຄວາມສົນອົກສົນໃຈຫຼາຍສ່ຳໃດ ສິລະປິນຄົນນັ້ນໆ ນັ້ນບົ່ງບອກເຖິງຄວາມເດັ່ນ ຄວາມດັງ ຄວາມປັງຂອງສິລະປິນຄົນນັ້ນໆ. ຢ່າງຫຼ້ານ້ອຍອຸ້ງອິງນີ້ ແຟນຄລັບ FC ຮັກຫອມ ລຸ້ມລ້ອມຕັ້ງແຕ່ເຂົ້າມາໃນວົງການໃໝ່ໆ ເຮົາກໍຊິໄດ້ເຫັນຄັບ. ນີ້ຄືຜູ້ທີ່ຊິເກີດມາເພື່ອດັງເພື່ອປັງ. ຄວາມດັງຄວາມເດັ່ນຂອງຫຼ້ານ້ອຍອຸ້ງອິງນີ້ ເປັນສິ່ງທີ່ໜ້າອັດສະຈັນເປັນຢ່າງຍິ່ງ. ມື້ແລງຢ່າລືມຢ່າພາດຄັບ ໄປໃຫ້ກຳລັງແຮງເຊຍແຮງໃຈ ຜູ້ໃດຢູ່ໃກ້ເນາະ ຊາວອຳເພີລາສີສະໄຫຼ ຈັງຫວັດສີສະເກດ ໄປໃຫ້ກຳລັງແຮງເຊຍແຮງໃຈກັນຫຼາຍໆເດີຄັບເດີ. ຫຼ້ານ້ອຍອຸ້ງອິງກໍຊິໄດ້ຢູ່ສີສະເກດຫຼາຍມື້ ເພາະມີງານຢູ່ໃກ້ໆເນາະ ເດີນທາງບໍ່ໄກ ໄລຍະຊົ່ວໂມງກວ່າໆ 2 ຊົ່ວໂມງຈັ່ງຊີ້ ກໍສາມາດພັກຢູ່ບ້ານຢູ່ຊ່ອງໄດ້ ບໍ່ຕ້ອງໄປເປືອງຄ່າຣີສອດໃຫ້ມັນຫຍຸ້ງຍາກ. ຂອບຄຸນພີ່ນ້ອງປ້ອງປາຍຄັບ ມິດໝໍແຄນແຟນໝໍລຳທີ່ໄດ້ເຂົ້າມາເບິ່ງມາແຍງເດີຄັບເດີ ຊ່ອງໄທສີເກດ Channel. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ ຢູ່ດີມີແຮງ ພໍ້ກັນຄລິບໜ້າ ສະບາຍດີຄັບຜົມ.